ລິດເຈັດປະການ ມີຕົ້ນວ່າ ອະທິນນາທານ ມິດສາຈານ ໃຈໂຫດ ຝູງໜີຝູງຂ້າ ຂໍອະໄພຍະໂທດ ໃຫ້ພົ້ນຈາກຄວາມຄັງຄາ ພວກຂ້າປາດຖະໜາເອົາພະພອນ 10 ປະການ ອັນນີ້ສວດແລ້ວກໍຄາແລ ສັງໂຄ ອາຫາ ທີ່ນັ້ນ ບັນພະຍາອິນຈັກໃຫ້ນາງຍິນດີ ດ້ວຍລາຊະໄມຕີ ຂໍພະຍອດພະພອນແກ້ວ ອັນຈັກໃຫ້ແລ້ວດັ່ງນາງປາດຖະໜາ ຈຶ່ງກ່າວຄາຖາວ່າ ອິເຕ ທະສາ ວະລາ ທິນນາ ມະຍາ ສັບພັງ ຄາໂສ ພະມາ ດັ່ງນີ້ເປັນເຕົ້າ ດູລາສີສຸພັນກັນລະຍາ ອັນປະກອບດ້ວຍເຜົ່າພັນກາງຕົນອົງນ້ອຍ ງາມມີໜ້ອຍສຸດປະມານ ພະພອນແກ້ວເຕັມ 10 ປະການ ອັນເຮົາພີຫາກໃຫ້ໄດ້ເປັນທານແກ່ເຈົ້າ ເຮົາຈັກໃຫ້ຍັງພະພອນ